ବୁଲୁଛ କିମ୍ବା କାମ୍ ବୁତା ନି କରବାର୍, କେନ୍ସି ଜବ୍ ପାଇବାର୍ ଲାଗି ଇଣ୍ଟରେଷ୍ଟେଡ୍ ଅଛ କିମ୍ବା କରବାର୍ ଲାଗି ଚାହୁଁଛ government job, matric class pass କରିକରି ଯେନ୍ମାନେ କାମ୍ କରବାର୍କେ ଚାହୁଁଛ, ଗଭର୍ନମେଣ୍ଟ ଜବ୍ ପାଇବାର୍କେ ଚାହୁଁଛ, ତାକର୍ ଲାଗି ଗୁଟେ ବଢ଼ିଆ ଅପରଚ୍ୟୁନିଟି ଅଛେ। କାଣା ହେ, ବର୍ତ୍ତମାନ ଗଭର୍ନମେଣ୍ଟ ତରଫରୁ ଯେନ୍ଟାକି ICAR ବା IARI field worker recruitment 2026। ତ ଇଟା ଗୁଟେ ବଢ଼ିଆ ଅପରଚ୍ୟୁନିଟି ଏ, ସେ ଫିଲ୍ଡ ୱାର୍କର। ତ ଇଥିକେ କାଣା ଏଜୁକେସନ୍ କ୍ୱାଲିଫିକେସନ୍ ଅଛେ, ଆସୁନ୍ ଟିକେ ଦେଖମା। ତ ବର୍ତ୍ତମାନ ଯେନ୍ ଅଛେ, ଯେନ୍ଟାକି ICAR ବା IARI ଯେନ୍ଟାକି ଅଛେ, the Indian Agriculture Research Institute ଅଛେ, ଯେନ୍ଟାକି ତାର୍ ଲାଗି ଯେନ୍ଟାକି ଫିଲ୍ଡ ୱାର୍କର ଦରକାର, ଯେନ୍ଟାକି ଇ ଜାଗାରେ ଟୋଟାଲ୍ ଚାରିଟା ଫିଲ୍ଡ ୱାର୍କର ଦରକାର, ଯେନ୍ଟାକି ଫିଲ୍ଡରେ ରହିକରି କାମ୍ କରବେ। ତ ତାକର୍ ଲାଗି ଇଣ୍ଟରେଷ୍ଟେଡ୍ ଆଏ, ତାକର୍ ଲାଗି ଗୁଟେ ସୁଯୋଗ ଆଏ, ଯେନ୍ମାନେ ଜବ୍ କରବାର୍ ଲାଗି ଚାହୁଁଛ, ମାତ୍ର 10 କ୍ଲାସ୍ ପଢ଼ିକରି ଯେନ୍ମାନେ କରବାକେ ଚାହୁଁଛ ଜବ୍, ତ ତାକର୍ ଲାଗି ଗୁଟେ ବଢ଼ିଆ ସୁବିଧା ଆଏ। ତ ଯେନ୍ମାନେ 8 କ୍ଲାସ୍ ପଢ଼ିଛ, ଓନ୍ଲି କ୍ୟାଣ୍ଡିଡେଟ୍ ଯେନ୍ଟାକି 8 କ୍ଲାସ୍ ପାସ୍ ଅଛନ୍, ସେମାନେ ଏଥି ଆରାମସେ ଆପ୍ଲାଏ କରିପାରବେ। ନେମ୍ ଅଫ୍ the post ହେଲା ICAR IARI, ଯେନ୍ଟାକି ଫିଲ୍ଡ ୱାର୍କର ଅଛେ। ଇଥିର୍ଲାଗି ପୋଷ୍ଟ ଡେଟ୍ ଅଛେ ଯେନ୍ଟାକି 4/6/2026। ଟୋଟାଲ୍ ଭ୍ୟାକେନ୍ସି ଅଛେ, ଚାରିଟା ଭ୍ୟାକେନ୍ସି ଅଛେ, ଯେନ୍ଟାକି ଇଟା ହେଲା ଆପଣଙ୍କର ଏଗ୍ରିକଲଚର ରିସର୍ଚ୍ଚ ଇନଷ୍ଟିଚ୍ୟୁଟ୍ ଆଡ଼ୁ ଇଟା ଆସିଛେ, ଯେନ୍ଟାକି ଫିଲ୍ଡ ୱାର୍କର। ତ ଇ ଜାଗାରେ ଦେଖିଦେମା, ଆପ୍ଲାଏ ଷ୍ଟାର୍ଟିଂ ଡେଟ୍ ଯେନ୍ଟାକି ହେଲା 1/6/2026ରୁ ଷ୍ଟାର୍ଟ ହେଇଛେ, ଆଉ ଲାଷ୍ଟ ଡେଟ୍ ଅଛେ ଯେନ୍ଟାକି ଆପଣଙ୍କର 23/6/2026ରେ ଇଟା ଆପଣଙ୍କର ଲାଷ୍ଟ ଡେଟ୍ ଅଛେ। ତ ମ୍ୟାକ୍ସିମମ୍ ଏଜ୍ ଆପଣଙ୍କର 50 ବରଷ ହେବା କଥା। ତ ଏଜୁକେସନ୍ କ୍ୱାଲିଫିକେସନ୍ ଦେଖିଯିମା, 8 କ୍ଲାସ୍ ପାସ୍ରୁ ଇଟା ଆପ୍ଲାଏ କରିପାରବେ। ଆଉ ତାର୍ ସାଙ୍ଗେ ସାଙ୍ଗେ ଇଥି ଯଦି ଆମେ ସାଲାରୀ କଥା ଯଦି ଦେଖମା ବେଲେ 18,000ରୁ ଇଟା ଷ୍ଟାର୍ଟ ଅଛେ ଆପଣଙ୍କର 20,000 ତକ୍। ମାନେ ଇତିକା ଆପଣ ଯେନ୍ ଅଛେ ଯେନ୍ ଫିଲ୍ଡ ୱାର୍କର, ଯେନ୍ଟାକି ଏଗ୍ରିକଲଚର ଡିପାର୍ଟ ଆଡ଼ୁ, ଇଥିରେ ଆପଣଙ୍କ 18,000ରୁ 20,000 ତକ୍ ଆପଣଙ୍କର ସାଲାରୀ ହେଇପାରବା। ତ ତାର୍ ସାଙ୍ଗେ ଦେଖିଦେମା ଆଉ କାଣା ଅଛେ ଯେ। ତ ଆପଣଙ୍କୁ ତ ମୁଇଁ ବତାଲି, ଟୋଟାଲ୍ ଚାରିଟା ପୋଷ୍ଟ ଅଛେ ଇ ଜାଗାରେ, ଦେଖିପାରୁଥିବେ। ତ ଯେନ୍ମାନେ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍, ଆପଣମାନେ ସିଧା ପଲେଇ ଯିବେ ଆପଣଙ୍କର ରିସର୍ଚ୍ଚ ସେଣ୍ଟର ନିକେ, ଆଉ ଆପଣମାନେ ସିଧା ପଲେଇ ଯିବେ ଆପଣଙ୍କର SSC centre ନିକେ, ଯାଇକରି ଓଡ଼ିଶା ଜବ୍ ଆଲର୍ଟରେ ଆପଣମାନେ ସର୍ଚ୍ଚ କରିଦେବେ ଆଉ ଇ ଜାଗାରେ ଅନଲାଇନ୍ ଆପଣମାନେ କରି ପକାବେ। ଆଉ ଟାଇମ୍ ନିନ, ଜଲ୍ଦି ଆପ୍ଲାଏ କରି ପକଉନ୍। ଯଦି ଭିଡ଼ିଓ ଯଦି ଭଲ୍ ଲାଗିଥାଏ, ଟିକେ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ।